ܫܠܡܐ ܠܘܟܘܢ ܦܪ̈ܓܢܢ ܡܝܩܪ̈ܐ، ܓܘ ܬܫܪܪܐ ܚܕܬܐ ܕܦܪܣܐ ܝܘܚ ܩܬܘܟܘܢ ܡܐܟܐ ܡܢ ܓܪܒܝܐ ܕܐܬܪܐ ܡܢ ܠܒܐ ܕܒܝܬ ܢܗܪܝܢ. ܦܪ̈ܓܢܢ ܡܝܩܪ̈ܐ، ܐܕܝܘܡ ܣܥܪܘܬܐ ܕܝܢ ܒܬ ܗܘܝܐ ܠܒܝܬ ܝܢܩ̈ܐ ܕܪܡܐܝܠ ܕܝܠܗ ܩܢܛܪܘܢ ܕܝܗ ܘܐܟܐ ܓܘ ܡܕܝܢܬܐ ܕܢܘܗܕܪܐ. ܬܝܡܘܢ ܥܡ ܥܘܕܠܐ ܚܙܚ ܕܐܟܝ ܐܝܡܢ ܬܓܒܪܝ ܠܗ ܐܢܐ ܝܠ̈ܐ ܙܥܘܪ̈ܐ، ܡܐܝܟܐ ܐܝ ܐܬܝ ܘܕܐܟܝ ܐܝ ܦܠܚܝ ܥܡܝܗܝ. ܬܝܡܘܢ ܥܡ ܥܘܕܠܐ ܚܙܚ ܠܗܝ. ܡܝܩܪ̈ܐ، ܐܟܐ ܝܘܚ ܓܘ ܩܢܛܪܘܢ ܕܒܝܬ ܝܢܩ̈ܐ ܕܪܡܐܝܠ، ܒܬ ܗܘܐ ܠܢ ܬܦܩܬܐ ܥܡ ܡܕܒܪܢܝܬܐ ܕܐܗܐ ܒܝܬ ܝܢܩ̈ܐ ܕܝܠܗ ܪܒܝܬܐ ܒܪܢܕܝܬ ܫܒܐ. ܫܠܡܐ ܠܟܝ ܪܒܝܬܐ. ܒܫܝܢܐ ܪܒܝ، ܒܫܝܢܐ. ܪܒܝܬܐ، ܐܢ ܡܨܝܬ ܗܡܙܡܬ ܠܢ ܒܘܬ ܒܝܬ ܝܢܩ̈ܐ ܕܪܡܐܝܠ ܕܝܠܗ ܐܟܐ ܩܢܛܪܘܢ ܕܝܗ ܓܘ ܡܕܝܢܬܐ ܕܢܘܗܕܪܐ، ܐܝܡܢ ܝܠܗ ܡܫܘܬܐܣܬܐ، ܬܚܡܢܬܐ ܕܡܢܝ ܝܗܘܐ؟ ܡܢܕܝ ܩܕܡܝܐ ܐܡܪܢܟ ܒܫܝܢܐ ܐܬܐ ܠܘܟܘܢ ܠܐܝ ܬܦܩܬܘܟܘܢ. ܒܝܬ ܝܢܩ̈ܐ ܕܝܢ ܦܬܝܚܬܐ ܝܠܗ 2005 ܘܗܠ ܕܝܗ. ܘܝܠܗ ܚܕ فكر ܡܢ، ܝܠܗ ܚܕ نشاط ܡܢ نشاط ܚܘܝܕܐ ܕܢܫ̈ܐ ܕܝܢ ܦܬܝܚ ܠܢ ܒܝܬ ܝܢܩ̈ܐ ܩܐ ܗܝܪܬܐ ܕܚܘܝܕܐ ܕܝܢ ܡܢ ܓܒܐ ܕܙܘܙܐ، ܡܢ ܓܒܐ ܕܙܘܙܐ. ܪܒܝܬܐ، ܗܠܒܬ ܐܢܐ ܝܠ̈ܐ ܙܥܘܪ̈ܐ ܕܝܢܐ ܐܟܐ ܓܘ ܕܐܝܐ ܒܝܬ ܝܢܩ̈ܐ، ܐܝܢܐ ܣܓܝܐܝܘܬܐ ܕܝܗ ܣܡܐ ܙܘܕܐ ܡܢܗ ܝܠܗ ܐܝܬ ܕܗܘܐ ܠܗ ܦܘܠܚܢܐ، ܕܝܠܗ ܐܣܝܪܬܐ ܒܠܟܐ ܕܝܠܗ ܪܒܝܬܐ ܝܢ ܒܠܟܐ ܕܝܠܗ ܚܕ موظفة ܝܢ ܕܐܟܝ ܝܢܐ؟ ܝܠܗ ܟܠܗ ܒܢܘܢ̈ܐ موظفات ܝܠܗ ܘܝܠܗ معلمات، ܝܥܢܝ مدرسات ܝܠܗ ܒܢܘܢܝ̈. ܐܢܝ ܐܙܠܝ دوام ܡܝܬܝ ܠܗ ܐܟܐ ܟܣܠܢ ܐܚܢܝ ܬܓܒܪܚ ܠܗ. ܪܒܝܬܐ، ܡܢܝܢܐ ܕܐܢܐ ܝܠ̈ܐ ܙܥܘܪ̈ܐ ܟܡܐ ܝܠܗ؟ ܐܝܬܠܢ 42 ܝܠܘܢܟ̈ܐ ܙܥܘܪ̈ܐ ܝܠܗ. ܗܠ ܕܝܗ. ܘܐܢܐ ܝܘܡܐܝܬ ܟܠ ܝܘܡ ܐܬܝ ܝܢ ܕܐܟܝ؟ ܟܠ ܝܘܡ ܐܬܝ، ܐܝܬ ܚܕܟܡܐ ܬܠܬܐ ܡܒܕܠܐ ܠܗ، ܬܠܬܐ ܒܬܪ ܦܠܓܐ ܕܝܘܡܐ ܐܝ ܡܕܘܡܝ، ܐܝܢܐ يومية ܐܝ ܡܕܘܡܝ. ܟܠ ܝܘܡ ܐܬܝ. ܪܒܝܬܐ، ܡܚ ܗܠܒܬ ܦܠܚܬ ܡܢ ܝܠܐ ܙܥܘܪܐ ܒܠܟܐ ܪܒܐ ܐܣܩܐ ܝܠܗ ܩܕ ܫܒܩܬ ܠܗ ܕܐܬܐ ܕܡܚܒ ܠܗ ܐܝܐ ܕܘܟܬܐ. ܐܚܬܘܢ ܡܚ ܡܕܒܪܢ̈ܐ ܡܘܕܝ ܝܢܐ ܐܢ ܡܢܕܝܢ̈ܐ ܕܥܒܕܝܬܘܢ ܠܗ ܩܕ ܫܒܩܝܬܘܢ ܝܠܐ ܙܥܘܪܐ ܩܕ ܡܚܒ ܐܬܐ ܠܐܝܐ ܕܘܟܬܐ؟ ܡܗܝܡܢ، ܪܒܐ ܒܥܝ ܠܗ ܐܝܐ حضانة ܕܝܢ. ܣܒܒ ܡܢܕܝ ܩܕܡܝܐ ܝܠܗ ܡܢ ܓܒܐ ܕܬܡܝܙܘܬܐ. ܬܡܝܙ ܝܠܗ. ܘܐܕܝܐ ܐܝܐ حضانة ܝܠܗ ܕܝܢ ܣܘܪܝܐ. ܡܢ ܗܕܟ ܡܚܒܝ ܡܝܬܝ ܠܗ ܠܐܟܐ ܒܢܘܢ̈ܐ ܕܝܗܝ. ܕܝܠܗ ܬܡܝܙ، ܘܐܝܬܠܢ ܝܥܢܝ حاضنات ܕܝܢ ܪܒܐ ܨܦܝܝ ܝܠܗ، ܐܝܬܠܢ ܡܠܦܢܬܐ ܐܝ ܡܠܦܐ ܠܗ ܐܝ ܡܩܪܘܝܐ ܘܕܐܟܝ ܝܠܗ رسومات ܝܠܗ ܡܢܕܝܢ̈ܐ ܟܠ ܚܕ ܡܢܕܝ. ܪܒܝܬܐ، ܝܥܢܝ ܐܢܐ ܝܠ̈ܐ ܙܥܘܪ̈ܐ ܕܝܢܐ ܐܟܐ، ܝܢܐ ܒܢܝ̈ ܥܡܐ ܕܝܢ ܝܢ ܐܝܬܢ ܢܘܟܪ̈ܝܐ ܓܘܝܗܝ؟ ܐܝܬܠܢ ܒܢܘܢ̈ܐ ܕܐܫܘܐ ܘܗܡ ܒܢܘܢ̈ܐ ܕܥܡܐ ܕܝܢ. ܒܢܘܢ̈ܐ ܕܐܫܘܐ ܐܢܝ ܒܘܫ ܪܒܐ ܝܠܗ ܣܒܒ ܣܢܝܩܐ ܝܘܚ ܐܚܢܝ ܠܙܘܙܐ ܐܝܬ ܩܐ ܚܘܝܕܐ ܘܩܐ ܕܐܟܝ ܗܘܝܐ، ܝܥܢܝ ܡܢ ܓܒܐ ܕܙܘܙܢܐܝܬ ܕܐܟܝ ܐܝ ܦܪܩ ܠܗ ܓܢܗ ܕܝܗ ܒܝܬ ܝܢܩ̈ܐ ܕܐܟܐ؟ ܡܗܝܡܢ ܐܝ ܫܩܠܚ ܡܢܝܗܝ اشتراكات، ܝܥܢܝ ܐܘ ܕܡܝܬܝ ܠܗ ܒܢܘܢ̈ܐ ܕܝܗ ܐܝ ܫܩܠܚ مثلا ܐܢ ܕܡܝܬܝ ܠܗ ܘܡܒܠܝ ܠܗ ܒܓܢܗ ܐܝ ܫܩܠܚ 75000 ܕܝܢܪ̈ܐ. ܘܐܢ ܕܡܝܬܚ ܠܗ ܐܚܢܝ 100000 ܫܩܠܚ ܡܢ ܝܡܬ̈ܐ، ܡܢ ܐܒܗ̈ܬܐ ܕܝܗܝ. ܣܒܒ ܠܐ ܡܬܓܒܪܚ ܠܗ، ܣܒܒ ܡܢ ܡܐܟܘܠܬܐ ܕܝܗܝ، ܡܢ ܡܫܚܠܦܬܝܗܝ، ܕܐܟܝ ܕܝܠܗ حفاضات ܝܠܗ، كلينس ܝܠܗ، ܡܢ ܡܢܕܝܢ̈ܐ. ܝܘܚ ܠܗ ܡܢܕܝܢ̈ܐ. ܘܐܚܬܘܢ ܡܚ ܡܕܒܪܢ̈ܐ ܡܘܕܝ ܐܣܩܘܝܬ̈ܐ ܚܙܝܬܘܢ ܒܡܕܒܪܢܘܬܐ، ܒܡܪܝܙܬܐ ܐܢ ܕܝܢܐ ܚܘܪܙܐ، ܐܢ ܕܝܠܗ ܡܛܟܣܬܐ ܕܐܢ ܕܐܢܐ ܝܠ̈ܐ ܙܥܘܪ̈ܐ؟ ܒܠܐ ܐܣܩܘܝܬ̈ܐ ܕܝܢ ܝܠܗ مشاكل ܕܐܬܢܒܝܠܐ ܝܠܗ، خاصة ܐܚܢܝ حضانة ܕܝܢ. ܘܕܘܟ ܝܠܗ ܪܒܬܐ. ܘܟܠ ܝܠܘܢܟ̈ܐ ܙܥܘܪ̈ܐ ܝܠܗ ܒܚܕ ܓܘܬܐ ܪܚܩܐ. ܘܐܝܬܠܢ ܚܕ ܐܬܢܒܝܠ ܝܠܗ، ܝܥܢܝ ܗܠ ܕܚܡܬܘ ܝܠܗ ܠܐܟܐ ܦܝܫܐ ܝܠܗ ܕܪܢܓܘܬܐ، ܣܒܒ ܕܝܠܗ ܚܕ ܐܬܢܒܝܠ. ܐܢ ܗܘܐ ܬܪܬܝ ܐܬܢܒܝܠ ܬܘܝ مستمر دوام ܕܝܢ ܗܠ ܣܥܬ 5، 6، ܕܝ حضانة ܕܝܢ ܬܘܐ ܒܝܕ 100 ܝܠܘܢܟ̈ܐ ܙܥܘܪ̈ܐ، ܣܒܒ ܕܘܟܬܢ ܪܘܝܚܬܐ ܝܠܗ، ܓܘܪܬܐ ܝܠܗ، ܘܗܡ ܬܡܝܙ ܝܠܗ. ܒܢܬ̈ܐ ܕܝܢ، ܝܥܢܝ ܦܠܚܝܬ̈ܐ ܕܝܢ ܬܡܝܙ ܝܠܗ ܪܒܐ. ܝܥܢܝ ܪܒܝܬܐ ܐܟܐ ܡܚ ܫܘܠܛܢܘܬܐ ܐܟܐ ܓܘ ܓܪܒܝܐ ܕܐܬܪܐ، ܐܝ ܡܗܝܪܝ ܠܘܟܘܢ ܒܚܕ ܡܢܕܝ ܐܝܬܠܢ، ܝܥܢܝ ܒܝܕܥܝܐ ܝܘܚ ܩܕ ܐܘܦ ܐܝܬܢ ܝܠ̈ܐ ܙܥܘܪ̈ܐ ܡܨܚ ܐܡܪܚ ܡܢ ܫܒܒ̈ܐ ܕܝܢ، ܡܢ ܢܘܟܪ̈ܝܐ ܕܝܢܐ ܐܟܐ، ܒܐܬܝܐ ܝܢܐ ܓܘ ܕܐܝܐ ܒܝܬ ܝܢܩ̈ܐ. ܐܝܬܠܘܟܘܢ ܡܗܕܪܢܘܬܐ ܙܘܙܢܝܬܐ ܡܢ ܫܘܠܛܢܘܬܐ ܕܐܟܐ ܐܩܠܝܡܐ؟ ܠܐ، ܒܠ ܠܝܬܠܢ، ܒܣ ܡܗܘܝܪܐ ܠܢ ܒܢܘܛܐ. ܝܠܗ ܝܗܒܠܢ 3 ܒܪܡܝܠ̈ܐ ܢܘܛܐ. ܒܣ ܐܢܝ ܝܠܗ ܡܗܘܝܪܐ ܠܢ، ܐܝܢܐ ܒܙܘܙ̈ܐ ܠܐ ܡܗܝܪܝ ܠܢ. ܩܡ ܬܪܝ ܝܘܡܢ̈ܐ ܙܝܠܬܢ ܓܡܥܬܐ ܡܢܝܗܝ ܓܘ رعاية اجتماعية، ܛܠܝܒܚ ܦܠܓܐ ܕܪܬܒ ܠܦܠܚܝܬ̈ܐ ܕܝܢ. ܐܡܝܪܐ ܝܠܗ ܝܗܒܠܢ وعد، ܐܡܝܪܐ ܦܪܚ ܝܥܢܝ ܦܠܓܐ ܕܪܬܒ ܘܗܠ ܕܝܠܗ ܠܐ ܝܗܒܠܢ جواب ܟܘ ܡܢܕܝ. ܡܢܝ ܪܒܝܬܐ؟ حضانة ܕܝܢ ܐܝܬ حضانة ܐܚܪܢܐ، ܝܥܢܝ أهلي. ܝܥܢܝ ܐܝܐ ܡܚܘܓܒܢܬܐ ܝܠܗ ܕܐܟܝ حضانة أهلي، ܠܐ ܝܠܗ ܡܚܘܓܒܢܐ ܠܗ، ܝܥܢܝ حكومية، ܕܬܡܗܝܪܝ ܝܠܗ. ܝܥܢܝ ܪܒܝܬܐ، ܐܢ ܡܨܚ ܐܡܪܚ مصاريف ܕܐܗܐ ܒܝܬܝܢܩܐ ܡܢ رواتب ܕܪ̈ܒܝܢܐ، ܡܢ ܟܠ ܚܕ ܡܢܕܝ، ܟܠܝܗܝ ܝܢܐ ܡܢ ܕܐܢ ܙܘܙ̈ܐ ܕܐܬܝ ܡܐܟ اشتراكات ܕܐܢܐ ܝܠ̈ܐ ܙܥܘܪ̈ܐ ܩܐ ܐܗܐ حضانة ܕܝܠܗ ܓܘ ܡܕܝܢܬܐ ܕܢܘܗܕܪܐ؟ ܟܠܗ ܝܠܗ ܡܢ اشتراكات ܝܠܘܢܟ̈ܐ ܙܥܘܪ̈ܐ. ܡܓܡܥܚ ܠܗ ܪܫ ܝܪܚܐ مقدمة ܢܫܩܠܚ ܠܗ، ܝܗܒܚ رواتب ܕܝܗܝ ومصاريف، ܝܥܢܝ ܕܐܟܝ ܕܝܠܗ أرزاق ܕܝܗܝ، ܡܐܟܘܠܬܐ ܡܢܕܝܢ̈ܐ، فواكه، ܙܒܢܚ ܠܗ ܟܠ ܚܕ ܡܢܕܝ. ܝܙܒܢܚ ܐܠܝܗܝ. ܪܒܝܬܐ ܒܪܢܕܝܬ، ܐܢ ܐܝܬܢ ܚܕ ܡܢܕܝ ܒܥܝܬ ܐܡܪܬ ܓܘ ܚܘܬܡܐ ܕܐܗܐ ܬܦܩܬܢ؟ ܒܣܝܡܬܐ ܪܒܐ، ܠܝܬ ܐܝܬ ܚܕ ܡܢܕܝ ܬܪܝ ܕܐܡܪܢ. ܘܚܕ ܡܢܕܝ ܐܚܪܢܐ ܒܥܝܢ ܐܡܪܢ، ܒܪܟܢ ܪܫ ܫܢܬܐ ܕܟܠ ܒܢܝ̈ ܥܡܢ ܕܟܠ ܚܕ ܕܘܟܐ. ܘܥܐܕܐ ܕܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܒܪܝܟܐ ܠܟܠ ܒܢܝ̈ ܥܡܢ. ܐܠܐ ܒܐܬܘܪ ܝܡܝܢܝ، ܒܝܬ ܒܝܬ ܢܗܪܝܢ ܐܬܪܝܢܝ، ܚܕ ܠܫܢܐ ܐܝܬܠܢܝ، ܐܢܝ ܝܢܐ ܐܬܘܬܝܢܝ. ܐܠܦ ܒܝܬ ܓܡܠ ܕܠܬ، ܗܐ ܘܘ ܙܝܢ ܚܝܬ ܛܝܬ ܝܘܕ ܟܦ، ܠܡܕ ܡܝܡ ܢܘܢ ܣܡܟܬ ܥܝܢ، ܦܐ ܨܕܐ ܩܘܦ ܪܝܫ ܫܝܢ ܬܘ. ܐܠܐ ܒܐܬܘܪ ܝܡܝܢܝ، ܒܝܬ ܒܝܬ ܢܗܪܝܢ ܐܬܪܝܢܝ، ܚܕ ܠܫܢܐ ܐܝܬܠܢܝ، ܐܢܝ ܝܢܐ ܐܬܘܬܝܢܝ. ܐܠܦ ܒܝܬ ܓܡܠ ܕܠܬ، ܗܐ ܘܘ ܙܝܢ ܚܝܬ ܛܝܬ ܝܘܕ ܟܦ، ܠܡܕ ܡܝܡ ܢܘܢ ܣܡܟܬ ܥܝܢ، ܦܐ ܨܕܐ ܩܘܦ ܪܝܫ ܫܝܢ ܬܘ. ܐܠܐ ܒܐܠܗܐ ܘܐܬܐ، ܒܝܬ ܒܒܐ ܘܒܪܘܢܐ ܘܒܪܬܐ، ܓܡܠ ܓܢܢܐ ܘܓܢܬܐ، ܕܠܬ ܕܘܢܝܐ ܘܕܘܠܬܐ، ܗܐ ܗܝܒܝ ܘܗܝܡܢܬܐ، ܘܘ ܘܠܝܐ ܘܘܠܝܬܐ. ܫܠܡܐ ܠܟܝ ܪܒܝܬܐ، ܡܕܥܝܬ ܠܢ ܒܘܬ ܫܡܟܝ ܘܡܘܕܝ ܝܠܗ ܘܠܝܬܐ ܕܝܟܝ ܐܟܐ ܓܘ ܒܝܬܝܢܩܐ ܕܪܡܝܠ؟ ܐܢܐ ܡܫܝܢܐ ܒܝܘܟܘܢ، ܐܢܐ صراحة مدرسة ܝܘܢ ܐܟܐ، ܐܝ ܡܩܪܝܢ أعمار 3 ܫܢ̈ܐ ܘ4 ܫܢ̈ܐ ܐܝܬܠܝ. وبالنسبة لعمر ܪܒܐ ܣܦܝ إنه يعني يستوعب، استيعاب ܐܝܬܠܗ ܚܝܠܢܐ. ܘܐܢ ܐܝܬܠܗ ܚܕܟܡܐ استيعاب ܕܝܗ ܚܕܟܡܐ بطيء، يعني ܗܡܢ إنه ܝܫܩܠܝ ܡܢ ܕܐܢܝ ܐܚܪ̈ܢܐ، ܐܢ ܕܝܠܗ ܙܝܪܟܐ. ܦܣܦܝ ܝܠܗ بالنسبة لأعمار ܕܝܗܝ. ܪܒܝܬܐ، ܠܡܘܕܝ ܒܘܫ ܡܬܒܝܬܘܢ ܝܘܩܪܐ ܒܡܠܦܬܐ؟ ܝܥܢܝ ܡܘܕܝ ܡܠܦܝܬܘܢ ܠܗ ܐܝܟ ܐܢܬܝ ܡܐܟ ܪܒܝܬܐ؟ ܒܠܐ، يعني صراحة ܐܢܐ ܓܘܓܢ حسب عمر ܕܝܗ، يعني ܡܩܪܝܢ عربي ܘܡܩܪܝܢ إنجليزي، ܘܝܗܒܢ من حروف عربي وحروف إنجليزي، ܘܝܗܒܢ من ناحية حتى أرقام بالعربي وبالإنجليزي، ܘܗܡܢ يعني ܚܕܟܡܐ ܙܥܘܪ̈ܐ شي ܝܡܬܢ، لأنه ܓܘܓܢ ܚܕܟܡܐ ܡܢ ܥܘܡܪܬܐ، يعني ܚܕܟܡܐ ܙܚܡܬ ܠܗ طفل، يعني استيعاب ܕܝܗ ܗܢܕ ܝܡܨ. فيعني من ܕܐ ناحية. ܡܐܟ ܡܘܕܝ ܡܠܦܬ ܠܗ؟ يعني ܐܚܟܝ ܐܬܘܬ̈ܐ، ܐܚܟܝ أحرف ܡܠܦܝܬܘܢ ܠܗ؟ أحرف من ألف يعني هل ياء، بس يعني هل ܕܝܗ ܕܘܢ ܡܡܛܝܬܐ تقريبا هل سين وشين. ومن ناحية الحروف الإنجليزية كذلك، هل N ܡܡܛܝܬܐ ܝܘܢ. وأرقام ܐܕܝܘܡ ܒܕܝܠܝ ܟܡ ܝܗܒܢ ܘܠܝ من 21 هل 30، وهل 20 ܗܠ ܬܝܘܢ بالعربي وبالإنجليزي شي، نفس الشي هل عشرينات. ܦܣܦܝ. ܐܝܟܐ ܒܘܫ ܐܝܬܠܗ ܩܛܪܐ ܐܢܝ ܡܐܟ ܝܠ̈ܐ ܙܥܘܪ̈ܐ ܡܨܡܪܚ ܒاستوعاب ܕܝܗܝ، ܒܠܫܢܐ ܥܪܒܝܐ ܝܢ ܒܠܫܢܐ ܐܢܓܠܝܫܝܐ؟ ܒܠܐ ܬܪܘܝ ܠܫܢ̈ܐ ܣܦܝ ܝܠܗ. ܠܐ، ܠܐ، ܠܝܬܠܗ. يعني ܣܦܝ ܝܠܗ، ܪܒܐ ܣܦܝ ܝܠܗ. ܡܘܚܢܐ طفل ܝܠܗ، يعني ܐܢ ܟܠ ܠܫܢܐ ܕܝܗܒܬ ܠܗ ܘܗܘ ܗܫ ܙܥܘܪܐ ܝܠܗ، ܒܫܩܠ ܠܗ ܘܒܠܐ ܒܓܠܕ ܠܗ. ܪܒܝܬܐ، ܡܘܕܝ ܥܣܩܘܝܬ̈ܐ ܚܙܝܬ ܐܢܬܝ ܡܐܟ ܡܠܦܢܬܐ، ܡܐܟ ܪܒܝܬܐ، ܡܢ ܕܐܢܝ ܝܠ̈ܐ ܙܥܘܪ̈ܐ؟ ܒܠܐ، يعني ܡܐܟ ܕܐܡܪܬ ܚܕܟܡܐ ܝܢܐ ܙܚܡܬ ܗܘܐ ܒܝܬ، بس الحمد لله ܐܢܫܐ يعني ܚܡܠ ܒܝܬ، أطفال ܝܠܗ ܘܚܡܠܢ صراحة ܒܝܬ. ܒܚܙܝܐ ܝܘܚ ܐܝ ܕܘܟܢ̈ܐ ܐܝܬܢ ܚܕܟܡܐ ܪ̈ܘܫܡܐ، ܚܕܟܡܐ رسومات. ܠܐ ܝܕܥܢ ܐܢܐ ܝܠ̈ܐ ܙܥܘܪ̈ܐ ܝܢܐ ܪܣܝܡܐ ܝܢ ܐܝܬܢ ܚܕܟܡܐ ܐܚܪ̈ܢܐ؟ لا، صراحة نهائيا ܠܝܬ ܕܚܠܢ ܐܢܐ برسومات ܕܝܬ، مجرد ܝܗܒܢ ورقة وألوان، ܘܐܢܝ من أفكار ܕܝܬ. إنه ينبهني، مثلا رسوم ܠܝ وردة، ܐܢܐ أطفال مثلا ܒܚܙܝܬ، ܐܝ نوع من أنواع الشخبطة ܝܠܗ، بس انفعال ܝܢܐ ܓܘ. يعني ܒܚܙܝܬ ܥܒܝܕܐ انفعال ܕܝܗ، مثلا ܙܐ ܡܘܕܝ ܝܢܐ ܓܘ ܬܚܡܢܬܐ. بس كل رسم ܕܝܠܗ، يعني موجودين، ܕܝܠܗ متواجدين ܓܘ حضانة، ܐܢܝ من جهد ܕܝܬ ܝܠܗ، أطفال. ܐܝܬܠܟܝ ܝܥܢܝ ܝܠ̈ܐ ܙܥܘܪ̈ܐ ܕܡܨܚ ܐܡܪܚ إنه قدرة استيعاب ܕܝܗ ܝܠܗ ܒܘܫ ܪܡܢܬܐ ܡܢ ܫܢ̈ܐ ܕܝܗ، ܡܢ عمر ܕܝܗ؟ إيه، فعلا ܐܝܬܠܝ. ܐܝܬܠܝ ܐܝܐ طفلة ܣܘܙܝܢ ܫܡܗ. ܘܐܝ يعني ܐܡܪܢ ܠܟܝ استيعاب ܕܝܗ رهيب ܝܠܗ. يعني مجرد ܚܕ ܓܗܐ ܬܪܝ ܓܗ̈ܐ ܐܡܪܢ موضوع ܬܠܬܐ ܝܢ حرف ܝܢ أي شي ܝܢ رقم، ܩܒܠ ܫܩܠܐ ܠܗ ܡܢܝ. ܘܕܐܟܝ ܗܘܐ ܠܟܘܢ ܝܥܢܝ ܐܝܡܢ ܡܨܚ ܐܡܪܚ تسميع ܕܝܗ مثلا، ܕܐܟܝ ܗܘܐ؟ ܝܥܢܝ ܡܢ ܛܘ ܝܥܢܝ ܩܨܕܟ تسمين؟ ܝܥܢܝ إنه مثلا ܐܝܡܢ ܝܗܒܬ ܠܗ ܡܢܝܢ̈ܐ مثلا ܡܢ ܚܕ ܗܠ 10، ܟܐ ܦܠܛܝ مثلا اللوحة ܟܬܒܝ ܠܗ ܝܢ ܕܐܟܝ؟ ܝܥܢܝ ܝܕܥܬ ܡܢ ܛܘ ܐܢܐ بالنسبة ܠܥܘܡܪ̈ܬܐ ܙܚܡܬ ܠܗ ܚܕܟܡܐ قلم، ܘܝܥܢܝ أرقام ܚܕܟܡܐ ܙܚܡܬ ܠܗ ܛܠܬܐ. ܦܐܢܐ ܡܘܕܝ ܥܒܕܢ، ܟܐ ܫܒܩܢ ܗܝ رسمي ܪܒܐ، ܕسيطري ܠܩܠܡܐ، مسكة ܩܠܡܐ ܕܝܗܝ. ܘܒܬܪ ܗܕܟ ܟܐ ܝܗܒܢ ܠܗ، ܝܥܢܝ مثلا ܟܐ ܟܬܒܢ ܠܗ الورقة مثلا واحد، اثنين، ܝܢ one، two، ܐܢܝ ܟܠܗ ܟܐ ܟܬܒܢ ܠܗ ܬܠܬܐ، ܚܕ ܚܕ ܓܗܐ ܟܐ ܢܩܛܢ ܠܗ، ܝܥܢܝ على شكل نقاط، ܕܝܡܨܝ ܓܘܓܝ النقطة. ܗܕܟ. ܪܒܝܬܐ، ܟܬܒ̈ܐ ܐܝܬܠܘܟܘܢ ܩܐ ܡܠܦܬܐ، ܝܥܢܝ ܟܠ ܚܕ ܡܢܕܝ ܟܐ ܥܒܕܝܬܘܢ اعتماد ܐܚܟܝ ܥܠ ܟܬܒܬܐ، ܥܠ اللوح ܕܝܗ؟ ܟܬܒ̈ܐ، ܝܥܢܝ ܐܢܐ اعتمدن ܒܘܫ ܪܒܐ الوسائل التعليمية، ܐܢܐ ܟܐ ܬܪܨܢ ܐܝܗܪ، ܟܐ ܥܒܕܢ وسائل تعليمية، ܘܟܐ ܗܘܝܢ ܢܒܘܗܬܐ، مثلا ܐܘ ܡܘܕܠܗ ܘܐܘ ܡܘܕܠܗ ܘܟܐ ܐܡܪܝ ܠܝ. ܐܝܬܠܟ ܚܕ ܡܢܕܝ ܒܥܝܬ ܐܡܪܬ ܒܚܘܬܡܐ ܕܐܗܐ ܬܦܩܬܐ؟ ܐܚܢܝ ܚܕܐ ܠܢ ܪܒܐ ܒܬܦܩܬܐ ܒܝܘܟܘܢ، ܗܘܝܬܘܢ ܪܒܐ ܒܣܝܡ̈ܐ، ܗܝܬܘܟܘܢ ܠحضانة ܪܡܐܝܠ. ܒܣܝܡܬܐ ܪܒܐ، ܐܚܢܝ ܒܛܠܒܚ ܩܐܠܟ ܡܢܬܝܬܐ، ܘܝܗܒܠܟ ܚܝܠܐ ܘقوة ܡܠܦܬܐ ܕܐܗܐ ܝܠ̈ܐ ܙܥܘܪ̈ܐ. ܒܣܝܡܬܐ ܪܒܐ. ܒܣܝܡܬܐ ܪܒܐ حبيبي، ܒܣܝܡܬܐ ܪܒܐ. ܓܢܟ؟ ܠܐ، ܠܐ، ܠܐ. ܟܝܪܐ ܕܝܗ. ܐܝܬܠܟ ܐܬܝ؟ ܐܝܬܠܢ، ܐܝܢܐ ܝܘܢܝ ܓܘ ܪܣܡܐ. ܐܝܘܐ. ܕܝܟ ܟܝܠܐ؟ ܕܝܟ ܟܝܠܐ؟ ܡܘܕܝ ܝܠܗ ܫܡܟ؟ ܒܪܘܢܝܢܐ. ܒܪܘܢܝܢܐ. ܟܐܢ ܐܢܐ ورقة ܕܝܟ، ܐܝܬܠܟ ܚܕ ورقة؟ ܗܐ. ܐܝܟܐ ܝܠܗ؟ ܓܢܟ ܪܣܝܡܐ ܠܟ؟ ܗܐ. ܡܘܕܝ ܝܬ ܪܣܡܬܐ ܬܚܪܬ؟ ܗܐ. ܡܘܕܝ؟ ܘܪܕܐ، ܡܘܕܝ ܝܬ ܪܣܡܬܐ ܚܒܘܫܐ؟ ܗܐ. ܡܘܕܝ؟ ܐܝ ܕܐܢܝ واحد، ܐܝ ܪܣܡܬܐ ܚܕ، ܐܝ. ܡܘܕܝ ܝܬ ܪܣܡܬܐ ܬܚܪܬ؟ ܗܐ. ܡܘܕܝ ܝܬ ܪܣܡܬܐ ܚܙܚ؟ بنانا. بنانا؟ ܗܐ. ܕܐܟܝ، ܡܘܕ لون ܡܘܬܒܠܟ، ܡܘܕ رنجة؟ ܗܐ؟ ܡܘܕ لون ܡܘܬܒܠܟ ܩܐ بنانا؟ ܡܝܠܢܐ؟ ܗܐ. بنانا، ܡܝܠܢܐ؟ ܗܐ. ܠܐ ܝܠܗ ܙܪܥܐ؟ ܗܐ. ܡܘܕ رنجة ܡܨܝܬ ܐܡܪܬ؟ ܗܐ. ܐܝܟܐ ܝܠܗ ورقة؟ ܩܡܘ ܠܐ ܝܠܗ ܡܢܟ؟ ܓܪܓ ܡܛܫܝܬ ܡܢ. ܡܘܕܝ ܫܡܟ ܐܬܝ؟ ܐܢܓܝܠܐ. ܐܢܓܝܠܐ، ܐܝܐ ܕܝܟ ܝܠܗ؟ ܗܐ. ܡܘܕܝ ܪܣܡܠܟ ܐܟܐ ܚܙܚ؟ ܡܘܕܝ ܝܢܐ ܐܢܐ؟ ܐܢܐ رقم. أرقام ܝܢܐ؟ ܗܐ. ܐܘܐ ܡܘܕ لون ܝܠܗ ܐܘܐ ܝܕܥܬ؟ ܡܘܕܝ ܝܠܗ؟ ܐܝܢܝ ܝܠܗ ܡܢܗ ܚܙܚ، ܝܕܥܬ ܐܝܢܝ ܡܢܗ ܝܠܗ؟ ܗܐ. ܐܝܢܝ ܝܠܗ ܚܙܚ؟ ܠܐ، ܡܚܙܐ ܠܗ ܓܘ ܕܐܢܐ، ܐܘܐ رنجة، ܐܝܟܐ ܝܠܗ ܓܘ ܕܐܢܐ؟ ܐܘܐ ܝܠܗ؟ ܗܐ. ܐܘܐ؟ ܠܐ ܝܠܗ ܕܡܝܐ ܠܐܘܐ. ܠܐ. ܐܘܐ؟ ܗܐ. ܚܙܚ ܙܐ ܪܣܘܡ ܒܝܗ. ܐܘܢ ܝܠܗ ܠܐ؟ ܗܐ. ܡܘܕܝ ܐܝܬܠܟ ܐܚܪܢܐ ܐܟܐ ܚܙܚ؟ ܘܟܠܗ ܕܝܟ ܝܠܗ؟ ܗܐ. ܟܠܗ ܕܝܟ ܝܠܗ ܐܢܐ ܠܐ؟ ܬܝܡܘܢ ܫܡܥܡܘܢ ܝܠ̈ܐ ܙܥܘܪ̈ܐ، ܝܠ̈ܐ ܘܒܢܬ̈ܐ ܚܠܝ̈ܐ، ܛܠܚ ܓܘ ܕܐܗܐ ܕܘܢܝܐ ܘܗܘܚ ܚܘܒܢ̈ܐ. ܙܡܪܚ ܩܠܐ ܡܗܢܝܢܐ، ܙܡܪ̈ܝܬܐ ܣܘܕܢ̈ܐ، ܓܘ ܘܪ̈ܕܐ ܘܒܚܟܢ̈ܐ، ܥܡ ܣܦܪ̈ܐ ܘܝܘܢ̈ܐ. ܬܝܡܘܢ ܫܡܥܡܘܢ ܝܠ̈ܐ ܙܥܘܪ̈ܐ، ܝܠ̈ܐ ܘܒܢܬ̈ܐ ܚܠܝ̈ܐ، ܛܠܚ ܓܘ ܕܐܗܐ ܕܘܢܝܐ ܘܗܘܚ ܚܘܒܢ̈ܐ. ܙܡܪܚ ܩܠܐ ܡܗܢܝܢܐ، ܙܡܪ̈ܝܬܐ ܣܘܕܢ̈ܐ، ܓܘ ܘܪ̈ܕܐ ܘܒܚܟܢ̈ܐ، ܥܡ ܣܦܪ̈ܐ ܘܝܘܢ̈ܐ. ܡܘܚܡܝܬܐ ܡܢ ܙܥܘܪܘܬܐ، ܡܢ ܝܘܡܢ̈ܐ ܕܛܥܠܬܐ، ܠܒܐ ܡܠܝܐ ܡܣܘܦܝܘܬܐ، ܠܐ ܡܢ ܚܫܐ ܕܚܝܘܬܐ. ܡܘܚܡܝܬܐ ܡܢ ܙܥܘܪܘܬܐ، ܡܢ ܝܘܡܢ̈ܐ ܕܛܥܠܬܐ، ܠܒܐ ܡܠܝܐ ܡܣܘܦܝܘܬܐ، ܠܐ ܡܢ ܚܫܐ ܕܚܝܘܬܐ. ܚܬܐ ܒܚܘܪܐ ܪܒ ܓܕܢ̈ܐ، ܚܘܪ̈ܝܬܐ ܘܚܘܪ̈ܢܐ، ܣܘܗܒܬܝܬ̈ܐ ܡܚܡܠܢ̈ܐ، ܝܠ̈ܐ ܒܢܬ̈ܐ ܫܕܪܢ̈ܐ، ܝܡܝ ܘܒܒܝ ܥܡ ܚܙܡܢ̈ܝ ܘܟܠ ܫܒܒ̈ܐ ܘܝܕܥܢ̈ܐ، ܓܡܥܝ ܗܘܘ ܓܘ ܕܐܢܝ ܒܚܟܢ̈ܐ ܘܕܐ ܫܪ̈ܐ ܣܘܕܢ̈ܐ. ܘܙܪܩ ܠܗ ܡܢܝ ܙܥܘܪܘܬܐ، ܘܝܠܗ ܒܠܟܬܐ ܒܚܝܘܬܐ، ܘܙܚܡܬ ܝܥܬܐ ܕܓܘܪܘܬܐ، ܫܢ̈ܐ ܥܒܪܗܘܢ ܒܓܠܕܘܬܐ، ܕܠܝܩ ܠܗ ܡܢܝ ܙܥܘܪܘܬܐ، ܘܝܠܗ ܒܠܟܬܐ ܒܚܝܘܬܐ، ܘܙܚܡܬ ܝܥܬܐ ܕܓܘܪܘܬܐ. ܡܢ ܟܠ ܠܒܝ ܒܥܝܢܘܟܘܢ، ܢܨܝܚܬ ܝܗܒܢܘܟܘܢ، ܐܗܐ ܨܦܝܘܬܐ ܕܠܒܘܟܘܢ، ܚܡܘܢ ܠܗ ܟܠ ܚܝܘܟܘܢ، ܫܢ̈ܐ ܒܥܒܪܝ ܒܓܪܘܣܝܬܘܢ، ܒܚܕܝܬܘܢ ܘܒܦܫܡܝܬܘܢ، ܐܝܢܐ ܠܐ ܗܘܝܐ ܓܪܒܝܬܘܢ. ܕܐܢܝ ܓܒ̈ܐ ܠܐ صحة غذائية ܠܐܟܐ. والله صحة ورعاية، رعاية. يعني خيمة بس لا، ممكن بس الحمد لله. ومجبور أن يكون ܐܟܠܬܐ ܒܣܪܐ، يعني ܐܢܐ ܒܣܪܐ ܘܐܢ ܟܬܝܒܐ. ܐܢ ܒܣܪܐ ܐܢ ܟܬܝܒܐ، يعني شوربة، شوربة فاصوليا، يعني معكرونة. بس شوربة وشوربة نشا يوم، يعني ܝܗܒܝܬܘܢ ܬܪܝ ܬܚܡܐ ܕܐܟܠܝܬܐ. ܬܠܬܐ. ܚܕ ܩܕܡܐ ܕܝܢܐ ܙܥܘܪܐ ܪܒܐ. ܐܢܝ ܝܗܒܝ ܠܗ شوربة. ܐܚܢܝ ܐܡܪܚ ܢܫܐ. ܬܪܝ ܘܐܟܫܢ ܬܠܬܐ ܘܚܝܠܐ. ܕܠܐ شوربة. معكرونة. ܘܪܙܐ ܘمعكرونة. ܘܝܒܣܐ ܘܒܣܪܐ ܚܝܐ. ܒܣ ܡܢܕܝܢ̈ܐ ܐܚܬܘܢ ܙܒܢܝܬܘܢ مواد، ܡܢܕܝܢ̈ܐ ܐܚܬܘܢ ܟܠܗ على حساب ܕܝܢ. ܩܕܡܬܐ ܐܢܝ ܡܝܬܝ ܚܕ ܡܢܗ، يعني، ܟܫܢܬܐ. ܦܛܚ، ܓܘܒܬܐ ܝܠܗ، ܚܕ ܡܢܕܝ ܟܐ ܓܢܗ ܒܢ، ܐܟܐ ܡܬܝ ܠܗ، ܐܟܐ ܡܚܠܝ ܠܗ. ܐܢܝ ܫܚܠܦܝ ܠܗ. ܟܠ ܬܪܝ ܝܪ̈ܚܐ ܫܚܠܦܝ ܠܗ الجدول. ܘܐܢܝ ܐܬܝ، يعني، تفتيش ܐܠܗ، يعني، ܟܠ ܕܐܢܝ ܟܠ ܚܦܬ ܠܗ. إنه ܚܙܝ إنه ܚܙܝ ܡܘܕܝ ܡܘܫܠܐ، ܡܘܕܝ ܝܠܗ، ܕܐܟܝ ܝܠܗ ܬܡܝܙܘܬܐ، ܕܐܟܝ معاملة ܕܝܢ ܡܢ ܝܠܘܢ ܙܥܘܪ̈ܐ، ܡܢ ܝܡܬܐ ܕܝܠܘܢ ܙܥܘܪ̈ܐ، ܕܐܟܝ ܝܠܗ تعامل. ܬܝܡܘܢ ܫܡܥܡܘܢ ܝܠ̈ܐ ܙܥܘܪ̈ܐ، ܝܠ̈ܐ ܘܒܢܬ̈ܐ ܚܠܝ̈ܐ، ܛܠܚ ܓܘ ܕܐܗܐ ܕܘܢܝܐ ܘܗܘܚ ܚܘܒܢ̈ܐ. ܙܡܪܚ ܩܠܐ ܡܗܢܝܢܐ، ܙܡܪ̈ܝܬܐ ܣܘܕܢ̈ܐ، ܓܘ ܘܪ̈ܕܐ ܘܒܚܟܢ̈ܐ، ܥܡ ܣܦܪ̈ܐ ܘܝܘܢ̈ܐ. ܬܝܡܘܢ ܫܡܥܡܘܢ ܝܠ̈ܐ ܙܥܘܪ̈ܐ، ܝܠ̈ܐ ܘܒܢܬ̈ܐ ܚܠܝ̈ܐ، ܛܠܚ ܓܘ ܕܐܗܐ ܕܘܢܝܐ ܘܗܘܚ ܚܘܒܢ̈ܐ. ܙܡܪܚ ܩܠܐ ܡܗܢܝܢܐ، ܙܡܪ̈ܝܬܐ ܣܘܕܢ̈ܐ، ܓܘ ܘܪ̈ܕܐ ܘܒܚܟܢ̈ܐ، ܥܡ ܣܦܪ̈ܐ ܘܝܘܢ̈ܐ. ܡܘܚܡܝܬܐ ܡܢ ܙܥܘܪܘܬܐ، ܡܢ ܝܘܡܢ̈ܐ ܕܛܥܠܬܐ، ܠܒܐ ܡܠܝܐ ܡܨܦܝܘܬܐ، ܠܐ ܡܢ ܚܫܐ ܕܚܝܘܬܐ. ܡܘܚܡܝܬܐ ܡܢ ܙܥܘܪܘܬܐ، ܡܢ ܝܘܡܢ̈ܐ ܕܛܥܠܬܐ، ܠܒܐ ܡܠܝܐ ܡܨܦܝܘܬܐ، ܠܐ ܡܢ ܚܫܐ ܕܚܝܘܬܐ. ܚܬܐ ܒܚܘܪܐ ܪܒ ܓܕܢ̈ܐ، ܚܘܪ̈ܝܬܐ ܘܚܘܪ̈ܢܐ، ܣܘܗܒܬܝܬ̈ܐ ܡܚܡܠܢ̈ܐ، ܝܠ̈ܐ ܒܢܬ̈ܐ ܫܕܪܢ̈ܐ، ܝܡܝ ܘܒܒܝ ܥܡ ܚܙܡܢ̈ܝ ܘܟܠ ܫܒܒ̈ܐ ܘܝܕܥܢ̈ܐ، ܓܡܥܝ ܗܘܘ ܓܘ ܕܐܢܝ ܒܚܟܢ̈ܐ ܘܕܐ ܫܪ̈ܐ ܣܘܕܢ̈ܐ. ܦܪ̈ܓܢܝ ܡܝܩܪ̈ܐ، ܚܕ ܕܚܙܐ ܠܘܟܘܢ ܗܕܐ ܗܘܐ ܐܝ ܒܝܬ ܝܩܢܐ، ܐܝ ܓܢܐ ܕܫܒܪ̈ܐ ܕܪܡܐܝܠ، ܟܕ ܝܘܩܢ ܛܪܘܢ ܕܝܕܐ ܗܪܟܐ ܒܡܕܝܢܬܐ ܕܢܘܗܕܪܐ، ܟܕ ܠܝ ܣܒܪܘ ܘܗܝܡܢܘܬܐ ܕܡܫܦܥܚܘܢ ܙܒܢܘ ܓܠܒܐ ܒܣܝܡܐ ܐܡܝܢܐ، ܗܘܠ ܕܚܘܙܝܢܐ ܚܕܘܕܐ ܒܬܫܪܘܪ ܘܚܬܘ ܡܪܟܐ ܡܘ ܓܪܒܝܘ ܠܥܝܪܩ، ܟܡܝܢܐ ܠܟܘ ܬܘܕܝ ܐܠܝܟܘ ܘܦܘܫܘܢ ܒܫܠܡܐ.